དེ་རིང་ང་ཞེ་དེ་ནས་ལྡི་ལི་ཇན་ཏར་མན་ཏར་ཀ་ནས་དག་ས་ངེ་ཞེ་ཞུས་ཏེ། དེ་རིང་ཕེབ་རུ་ཝ་རི་ཚེས་13། ཕྱི་ལོ་2063། དེ་ནས་ང་རང་མཉམ་པོ་དེ་རིང་ང་ཞེ་ཨེ་པེགས་བོ་ཌི་ངའི་ཚོགས་པ་དེ་ནས་ཨ་ཤ་རབ་ཨ་ལི་བར་ཆ་སྐུ་མདུན། དེ་ནས་ཌོག་ཊར་ཀ་ཡུམ་སྐུ་མདུན། བདེ་ཆེན་ཅང་ག་སྐུ་མདུན། དེ་ན་ཚོགས་ང་དང་སློབ་ཕྲུག་སྡེ་ཚན་གུན་ནས་དེ་ནས་ཁ་ཐུག་དེ་ནས་ང་དང་ཕར་ཕར་ནས། དེ་ན་ཚོགས་ཨེ་པེགས་བོ་ཌི་གཞོན་ནུ་ཚོགས་པའི་དེ་ནས་ཡིན་ན་ཚོགས་པའི་ནས་དེ་ནས་ང་ཚོ་ས་ཀ་དེ་རིང་དེ་ན་ཡིན་ན་ཡང་ཆེ་སེ་དོན་དག་ཚང་མ་ཐུགས་རྒྱུས་ཆོད་དེ་རོགས་དེ་ནས་ང་དང་ཨེ་པེགས་བོ་ཌི་ནང་KDA དེ་ནས་ལོ་བན་ཅིག་ནས་ཕར་ལ་དེ་ནས་ང་དང་ལ་དྭགས་སི་དོན་དག་མང་པོ་ཞིག་དེ་ནས་ཀ་བོ་ང་དང་ལ་དྭགས་སི་ཡུ་ཊི་གྲུབ་སྟེ་སྟེང་ནས་ང་དང་ལ་དྭགས་སི་མི་མང་སི་ཅིག་ས་ཐོག་ནས་ང་དང་ཧོལ་དུམ་མ་ཆེན་མོ་ཞིག་སོང་སྟེ་དེ་བས་དེ་ང་དང་འབད་བརྩོན་བཅོས་ཡིན་པིན། དེ་ན་ཚིར་ཀ་ནང་བཞིན་ངེ་ཞེ་རང་ཐུགས་རྒྱུས་ཡོད་ཀ་ནང་བཞིན་དེ་ནས་ཨེ་པེགས་བོ་ཌི་ནང་KDA མཐུན་འབྲེལ་ལ་ཟུང་འབྲེལ་ལ་དེ་ནས་2023ནས་དེ་ནས་2024ལོ་ཟླ་དྲུག་གི་ནང་ཁུལ་ག་དེ་ནས་ང་དང་དོན་རྩ་འོན་རྒྱ་གར་གཞུང་ང་འཕྲོད་བཅུག་ཅེས་སི་ཕི་ཡ་ཡང་རྒྱ་གར་གཞུང་ངི་དེ་ནས་ང་དང་དཔོན་པོ་གུན་ནས་ཉན་ལ་ཚོར་བཅུག་ཅེས་སི་ཕི་ཡ་དེ་ནས་ང་དང་སྐུལ་མ་རེ་ང་དང་བཅོ་ཅེས་སི་ང་དང་ཐག་གཅོད་བཏང་སྟེ་ནོག། དེ་ན་ཚིར་ཀ་ནང་བཞིན་དེ་ནས་ང་དང་ལ་དྭགས་སི་ཡུལ་ན་ཚོགས་གཅིག་པོ་མན་པ་ལ་དེ་ནས་ཇམ་མུ་ཀ་ཤི་མིར་ཡུ་ཊི་རྒྱལ་ས་དེ་ནས་ཇམ་མུའི་ནང་དེ་ནས་དེ་རིང་སང་ཞག་བན་ཅིག་སྔུན་ལ་ང་དང་དེ་ང་དང་ཚུགས་ངོ་རྒོལ་ཅིག་ང་དང་ཚུགས། དེ་ནས་ཡོང་སའི་ས་ནས་ཏ་རིག་15ཡིན་ན་ཕེབ་རུ་ཝ་རི་ཚེས་15ཞག་ག་དེ་ནས་གང་ན་སེ་ཀ་དེ་རིང་ང་ཅའི་ཀ་དུག་ཚོ་ཇན་ཏར་མན་ཏར་ཡིན་ན་མདུན་ལ་དེ་ནས་ང་དང་རྒྱལ་ས་ནའི་ལྡི་ལི་ནང་ཚང་མ་ཐུགས་རྒྱུས་ཡོད་ཀ་ནང་བཞིན་དེ་ནས་སུ་ཞིག་གི་དེ་ནས་ང་དང་གཞུང་ང་སྐུལ་མ་སྐུལ་ཅེས་སི་ཕི་ཡ་ང་དང་ཚོགས་པ་ཚུགས་ཅེས་སི་ན་ས་ཞིག་ཡོད་དེ་ནོག། དེ་བས་ཀ་དེ་ནས་ཟུང་འབྲེལ་ལ་ཨེ་པེགས་བོ་ཌི་ནང་KDA མེམ་བར་ཚང་མ་མི་མང་བསམ་ཡས་མང་པོ་ཞིག་ཡིན་ན་འདུག་ས། དེ་ནང་ནས་ཡང་དེ་ནས་སློབ་ཕྲུག་གུན་མང་པོ་ཞིག་བཏང་སྐྱེ་ན་འདུག་ས་ཟེར་ཏེ་དེ་ནས་ང་དང་ཡང་ཞི་བའི་དེ་ནས་ང་དང་ངོ་རྒོལ་ཅིག་ང་དང་བཅོ་ཅེས་ཡིན་ནོག། དེ་ན་དེ་ནས་ང་དང་ཨེ་པེགས་བོ་ཌི་KDA དེ་ནས་ཙམ་ཞིག་ང་དང་མེམ་བར་ལྷན་རྒྱས་ཤོད་ཁོང་ཚང་མ་སྐྱོད་ཅེས་ཡིན་ནོག། དེ་མན་པ་ལ་ད་ནང་དེ་ནས་ཐེ་བ་ཞིག་དེ་ནས་ངེ་ཞེ་རང་ཚང་མ་ཐུགས་རྒྱུས་ཡིན་ནོག། ངེ་ཐུག་རང་ང་དང་ལེ་ཀོ་ལོ་ག་རང་ནས་ང་དང་ཧིས་ཊོ་རི་ང་དང་རྒྱལ་ས་ཞིག་བཅོས་ཏེ་ང་འོ་བཅོས་ཅེས་སི་རྒྱུ་མཚན་བོ་དེ་ནས་བསོད་ནམས་དབང་ཕྱུག་སྐུ་ཞབས་བསོད་ནམས་དབང་ཕྱུག་དེ་ནས་ཁོང་ཉི་མ་ལྔའི་ང་དང་ཅི་ག་དྷར་ན་བཞུགས་པིན་ང་དང་། དེའི་སྟེང་ནས་དེ་ནས་ང་དང་ལ་དྭགས་སི་མི་མང་སི་ཕྱོགས་ནས་ཐུགས་རྗེ་ཆེ་ཟེར་ཏེ་ཁོང་ང་དང་ལེ་པོ་ལོ་ག་རོ་ནས་ང་དང་རྒྱལ་ས་ཆེན་མོ་ཞིག་བཅོས་པིན། དེ་ན་དེ་ནས་ང་དང་ཚང་མས་ཐག་ཆད་མཁན་ནང་བཞིན་དེ་ནས་སྟིང་བཞིན་གཞུང་ནང་པ་ལ་ཅི་ང་དང་གསུང་གྲོས་ཤིག་ཆ་ཅེས་ཆད་ནང་དེ་ན་དེ་ནས་ཨེ་པེགས་བོ་ཌི་འཐུས་མི་ཚུ་ལ་བསོད་ནམས་དབང་ཕྱུག་སྐུ་མདུན་ནང་དེ་ན་ཐུགས་ས་མཛད་ཅེས་ང་དང་ཐག་ཆད་སོང་མཁན་ནང་བཞིན་དེ་ནས་ཐོ་རེ་ཏ་རིག་15དེ་ནས་ང་དང་ཡི་ངོ་རྒོལ་བའི་ནང་དེ་ནས་བསོད་ནམས་དབང་ཕྱུག་སྐུ་མདུན་ནང་ཐུགས་ཆེ། དེ་རིང་ང་ཅའི་ཚང་མའི་ཕྱོགས་ནས་དེ་ནས་ང་དང་ལ་དྭགས་སི་མི་མང་ཙམ་ཞིག་ང་དང་རྒྱལ་ས་ནའི་ལྡི་ལི་ལ་ཀ་རུ་བཞུགས་ཏེ་ཡོད་དང་ཡང་མང་པོ་ཞིག་ང་དང་ལྡི་ལི་ལ་མ་ནས་གཞིས་ཆགས་ས་ཙོགས་ས་ཡི་གར་བཞུགས་ཏེ་ཡོད་མཁན་ཡོད་ཀག་ལེ། དེ་མན་པ་ལ་དེ་ནས་ང་དང་དང་དེ་རིང་ཡ་དེ་ནས་རྒྱལ་ས་ནའི་ལྡི་ལི་ནང་དེ་ནས་ང་དང་ལ་དྭགས་སི་ཡུལ་སྣ་ཚོགས་ནས་ནུབ་ར་བྱང་ཐང་ཟངས་དཀར་ཀར་གིལ་ལེ་གཞུང་འཁོར་ཤམ་སྟོད་ཚང་མ་ནས་དེ་ནས་ང་དང་མཇལ་མི་མ་མང་པོ་ཞིག་ང་དང་ལྡི་ལི་ཀ་དག་ས་རང་ཡུལ་ལ་ལོག་ས་སྐྱོད་ཅེས་སི་ཕི་ཡ་ཡང་ན་ཞལ་ལ་སྐྱོད་ཅེས་སི་ཕི་ཡ་ཀ་འཛོམས་ཏེ་ཡོད་ཀག། ཁོང་ཚང་མ་ང་ཅའི་སྙིང་ནས་གསོལ་བ་བཏབ་པ་ང་ཅའི་ཞུ་བ་ཕུལ་ལད་ལེ། དེ་ནས་ཏ་རིག་15ཞག་ག་ཆུ་ཚོད་1པའི་ཀ་དེ་ནས་ངེ་ཞེ་རང་ཚང་མ་ཇན་ཏར་མན་ཏར་རི་ཀ་སྐྱོད་ཞུས་ཏེ་ཅིག་གི་སྟིང་ནས་དེ་ནས་ང་དང་དེ་ཀ་དེ་ང་དང་སྐུལ་མ་འོ་ང་དང་འགོ་འཛུགས་ཆ་ཅེས་ཡིན་ནོག། ཀ་ན་དེ་ནས་ང་དང་དབུ་སྐྱོང་ཚང་མས་དེ་ནས་ཡིན་ན་དོན་རྩ་གུན་ནས་སྐོར་ལ་ང་དང་གསུང་བཤད་སལ་ལ་མཛད་ཅེས་ཡིན་ནོག། ཡང་ང་དང་ཚང་མས་བརྩོན་འགྲུས་ཤིག་བཅོ་ཅེས་ཡིན་ནོག། དེ་ནས་ང་དང་རེ་བ་ཞིག་ཡོད་དེ་ནོག། དེ་ནས་གཞུང་སྲིད་གྲ་སྒྲིག་པ་གུན་ནས་དེ་ནང་ནས་དེ་ནས་ནང་བློན་སྐུ་མདུན་ནང་ཙམ་ཞིག་དེ་ནས་ནང་བློན་དེ་ང་དང་ལས་བྱེད་པ་གུན་ནས་ཁོང་གིས་དེ་ནས་ལ་དྭགས་སི་དོན་རྩ་གུན་སེལ་ཅེས་སི་ཕི་ཡ་མགྱོགས་པ་ནང་མགྱོགས་པ་KDA དང་ཨེ་པེགས་བོ་ཌི་འཐུས་མི་གུན་ནང་མཉམ་པོ་གྲོས་མཛད་ཅེས་སི་དེ་ནས་སེར་ཀ་བོ་ང་དང་མགྱོགས་པ་འགོ་འཛུགས་ཅན་ཡང་ང་དང་འདོད་པ་ནང་བཞིན་དེ་དོན་རྩ་བཞི་ང་དང་དེ་ནས་གསོ་སྦྱོང་འདུ་ལ་བོར་ཏེ་ཡོད་ཀ་བི་ནང་དེ་ནས་དང་པོའི་ཀ་ང་དང་སི་ཊེཊ་ཧུཌ་ཡོད་ཀ། གཉིས་པའི་ཀ་ང་དང་རྩ་ཁྲིམས་མི་སྲུང་སྐྱོབ་དེ་ནས་ང་དང་ཤེ་ཌུལ་དྲུག་པ་ལེའུ་དྲུག་པ་ནང་བཞིན་ང་དང་ཐོབ་ཅེས་སི་ང་དང་དོན་རྩ་བོར་ཏེ་ཡོད་ཀ། གསུམ་པའི་ཀ་ང་དང་ཙམ་ཞིག་ང་དང་སློབ་ཕྲུག་ཡོད་དེ་ང་དང་ཙམ་ཞིག་གཞོན་ནུ་ཁོག་སྟོང་ན་ཆུང་ངུན་ཡོད། དེ་གུན་ནས་ལས་སྣེ་ཕི་ཡ་ཐག་ཆད་མང་པོ་ཞིག་བཏང་སྟེ་ལས་སྣ་གུན་སྐང་ཅེས་ནང་དེ་ནས་ཀ་ཟུག་དེ་གུན་ང་དང་སྐྱོབ་སྟེ་ལ་དྭགས་པ་མི་སེར་གུན་ནས་ཕི་ཡ་བོར་ཡིན། དེ་དོན་རྩ་བོ་བོར་ཏེ་ཡོད། དེ་ནས་བཞི་པའི་ཀ་དེ་ནས་ང་དང་ལེ་ནང་ཀར་གིལ་ལ་པར་ལི་མེན་ནི་གོ་གནས་གཉིས་སོ་སོ་བེད་ཅེས་སི་ང་དང་དོན་རྩ་རིག་ཡོད་དེ་ནོག། དེ་ཚང་མ་དེ་ནས་ང་དང་ལ་དྭགས་སི་དེ་ནས་ང་དང་མི་མང་སི་དེ་ནས་ཡོང་ཅེས་ས་ནས་མ་འོངས་པ། དེ་ནས་ང་དང་དེ་འདྲ་ཚོགས་ས་ཁོར་ཡུག་ དེ་ཚང་མ་སྲུང་སྐྱོབ་ཅོ་ཅེས་སི་ཕི་ཡ་ང་ཏང་ལ་དྭགས་སི་ན་རང་སྐྱོང་ཚོགས་པ་གཉིས་ཡོད་དེ་ནོག། དེ་གུན་ཨིམ་པ་ཝར་ཅོས་ཏེ་ཁོང་ང་དབང་ཆ་བཏང་སྟེ་དེ་ཐོག་ཁ་ཁྲིམས་སུ་ང་ཏང་རང་མི་མང་སི་གདམས་ཀ་ནེ་འཐུས་མི་གུན་ནེ་རང་ལེབ་ཅེས་དང་དེ་ནེ་དེ་ན་ཙོགས་ལ་དེ་ནེ་ང་ཏང་ཙམ་ཞིག་དེ་ནེ་གོ་གནས་གང་ཅེས་སི་ཕི་ཡ་ཐག་ཆ་བཏང་ཅེས་ཡོད་དོ། དེ་ཚང་མ་ང་ཏང་ལ་དྭགས་སི་ཡིན་ན་མི་མང་སི་འཐུས་མི་གུན་ནེ་ལ་ག་ལེབ་ཅེས་སི་ང་ཏང་འབད་བརྩོན་ཅིག་ཡིན་ནོག། དེ་གུན་ནང་དེ་ནེ་ཡུ་ངོ་མ་ཁག་ཅན་གྱུར་ཏེ་ནོག། དེ་ནེ་ང་ཞེ་ཚང་མའི་ཕྱོགས་ནེ་དེ་ནེ་སྙིང་ཐག་པ་ནེ་ང་ཞེ་རང་ཚང་མ་ཞུ་བ་ཕུལ་ལ་ལྡི་ལི་ཡ་བཞུགས་དགོས་མཁན་ཙམ་ཞིག་ལ་དྭགས་པ་ཡོད་ཚང་མ་དེ་ནེ་ཆུ་ཚོད་1་དེ་ནེ་ཕེབ་རུ་ཝ་རི་ཚེས་15འི་ཞག་ག་དེ་ནེ་ཇན་ཏར་མན་ཏར་རི་ཀ་ཚང་མ་ཁ་མེད་ཕེབས་ས་མཛད་སྙིང་ནེ་ཞུ་བ་ཡིན་ང་ཞེ། ཤིན་ཅིག་དང་ཡིན་ནོག། དེ་ནེ་ཨ་ཤ་རབ་ཨ་ལི་བལ་ཆ་སྐུ་མདུན་དེ་ནེ་ཁོང་ཨན་ཇུ་མན་ཨི་ལ་མི་ང་ཏང་འཐུས་མི་བཞུགས་ཏེ་ནོག། ང་ཏང་ཀེ་པེགས་བོ་ཌི་ན་དེ་ན་ཙོགས་ཌོག་ཊར་ཀ་ཡུམ་སཱབ་དེ་ནེ་ང་ཏང་ཨན་ཇུ་མན་མོ་ལེ་ལི་ཨིས་ལ་མི་འཐུས་མི་ང་ཏང་བཞུགས་ཏེ་ནོག། དེ་ན་ཙོགས་བདེ་ཆེན་ཅང་ག་སྐུ་མདུན་ང་ཏང་ཙམ་ཞིག་མ་ཤི་པ་ཀེ་ང་ཏང་ཆོས་ཕྲུག་ག་བསྟེན་ཁན་ཡོད། ཁོང་གི་དེ་ནེ་གཙོ་བོ་བཞུགས་ཏེ་ནོག། དེ་མན་པ་དང་དེ་ནེ་སློབ་ཕྲུག་སྡེ་ཚན་གུན་ནེ་དེ་ང་ཏང་ཨེ་པེགས་བོ་ཌི་ནང་འཐུས་མི་དེ་ནེ་པདྨ་ལེ་ཡང་དེ་ན་ཙོགས་ལ་དེ་ང་ཏང་ནུབ་རའི་སློབ་ཕྲུག་སྡེ་ཚོགས་ཀྱི་དེ་ནེ་ཁྲི་པ་ནང་དེ་ནེ་ཨེ་པེགས་བོ་ཌི་ང་ཏང་གཞོན་ནུ་ཡན་ལག་སི་ཁྲི་པ་དེ་ནེ་ཆོས་འཕེལ་ང་ཏང་ཡི་ཀ་བཞུགས་ཏེ་ནོག། དེ་ནེ་ཀར་གིལ་ནེ་ཙམ་ཞིག་ང་ཏང་ཀེ་ཌི་ཨེ་ང་ཏང་མེམ་བར་ཡོད་ཁོང་ཚང་མ་དེ་རིང་གོར་གོར་རི་ཡ་མ་སོང་ང་ཏང་ལྡི་ལི་ཡ་སླེབས་པ་མེད། དེ་ཐོ་རེ་ཁོང་ངི་ཕྱོགས་ནེ་ཡང་དེ་ནེ་ང་ཏང་ཡི་ཀ་ཉེ་ཞ་དང་ཚང་མ་དེ་ནེ་ཡི་ཕྱོགས་སེ་ཨ་ཕིལ་མཛད་ཅེས་ཟེར་ནོག། ང་རེ་བ་རག་དེ་ནེ་ང་ཏང་ལ་དྭགས་ཡུ་ཊི་ཅ་ཧེ་ལེ་ཡ་བཞུགས་ཁན་ཡིན་འགྲོ་ཀར་གིལ་ལ་བཞུགས་ཁན་ཡིན་འགྲོ་ཀ་རུ་བཞུགས་ཁན་ཡིན་ནང་ཚང་མ་དེ་ནེ་ཏ་རིག་15འི་ཞག་ག་དེ་ནེ་ལྡི་ལི་ཇན་ཏར་མན་ཏར་རི་ཀ་ཚང་མ་ཕེབས་ཤེས་མཛད། ཚང་མ་སྙིང་ཐག་པ་ནེ་ཞུ་བ་ཡིན། ཐུགས་རྗེ་ཆེ། རྒྱ་གར་རྒྱལ་གྱུར་ཅིག། ལ་དྭགས་རྒྱལ་གྱུར་ཅིག།